ܬܪܝܢܐ ܝܠܗ ܡܘܙܓܐ ܥܠ ܥܠܢܐ، ܝܠܗ ܡܘܙܓܐ ܥܠ ܥܠܢܐ ܡܐܟ ܕܐܡܪܚ ܝܠܗ ܕܐܟܝ ܡܘܙܓܐ ܐܝܡܢ ܕܗܘܐ ܓܘ ܥܝܒ̈ܐ ܘܐܝܡܢ ܕܙܝܕܝ ܒܪܝ ܓܪ̈ܓܘܡܐ. ܐܝܬܠܢ ܕܐܟ ܡܚܘܝܢܐ ܐܝܬܠܢ ܕܥܒܕ ܫܡܗ ܕܐܟܝ ܬܪܨ ܒܪܩܐ، ܗܘ ܕܝܠܗ ܐܬܝܐ ܡܢ ܥܠܥܠܐ ܓܪ̈ܓܘܡܝܐ، ܫܡܗ ܬܪܨܬܐ، ܬܪܨܬܐ ܕܥܠܥܠܐ ܓܪ̈ܓܘܡܝܐ ܘܥܠܥܠܐ ܡܚܪܘܢܐ، ܘܐܝܬܠܢ ܘܟܪܘܟܝܝܐ ܘܫܡܗ ܕܝܠܗ ܐܬܐ ܕܥܠܥܠܐ ܟܪܘܟܝܝܐ ܘܡܚܪܘܢܐ، ܝܢ ܦܪܬܘܠܝܐ ܘܥܠܥܠܐ ܟܪܘܟܝܝܐ، ܡܢܗܪ ܕܐܟܝ ܒܬ ܢܛܪܬ ܥܠ ܫܝܢܘܟ ܓܘ ܡܘܙܓܐ ܕܐܪ ܥܠ ܥܠܢܐ. ܐܝܬܠܢ ܥܠܥܠܐ ܓܪ̈ܓܘܡܝܐ ܐܢܝ ܕܝܠܗܝ ܕܚܒܫܝ ܥܠ ܡܛܪܐ ܚܝܠܢܐ ܝܢ ܥܫܝܢܐ ܗܘܝ ܘܚܒܫܝ ܥܠ ܒܪܩܐ ܘܓܪܓܘܡܐ. ܕܐܟܝ ܡܦܪܝ ܐܗܐ، ܕܐܟܝ ܡܦܪܝ، ܒܪܝ ܥܠܥܠܐ ܓܪܓܘܡܝܐ ܘܠܝ ܡܢ ܦܪܝܬܐ ܕܬܪܝܢ ܐܝܟܢܝܘܬܐ ܓܘ ܐܝܟܢܝܘܬܐ ܕܐܝܡܢ ܕܗܘܐ ܪܛܝܒܐ ܘܫܚܝܢܐ ܩܘܪܒܐ ܡܢ ܫܛܚܐ ܕܐܪܥܐ، ܐܡܪܢ ܐܝܡܢ ܕܗܘ ܓܢ ܐܝܡܢ ܕܗܘܐ ܩܘܪܒܐ ܡܢ ܫܛܚܐ ܕܐܪܥܐ ܝܢ ܐܘܩܝܢܘܣܐ، ܘܟܣܝܐ ܕܐܪܥܝܐ ܠܐ ܫܠܝܐ، ܬܪܨ ܠܐ ܫܠܝܘܬܐ ܓܘ ܟܣܝܐ ܐܪܥܝܐ. ܐܝܡܢ ܕܗܘܐ ܟܪܝܟܐ ܒܘܫ ܩܪܝܪܐ ܡܢ ܟܬܠܐ ܗܘܝܬܐ ܪܡܢܬܐ، ܟܐ ܟܬܠܐ ܗܘܝܬܐ ܐܝܬܠܗ ܐܡܢܬܐ ܓܘ ܗܘܐ، ܓܘ ܪܝܡܬܐ ܕܟܡܐ ܕܝܠܗ ܗܘܐ ܟܪܝܟܐ ܒܘܫ ܩܪܝܪܐ ܡܢ ܟܬܠܐ ܗܘܝܬܐ. ܐܝܬܠܢ ܥܠܥܠܐ ܓܪܓܘܡܝܐ ܝܠܗ ܥܠܥܠܐ ܥܫܝܢܐ ܡܓܪܫܝ ܙܒܢܐ ܟܪܝܐ، ܘܐܢܝ ܝܠܗ ܬܪܝܨܐ ܡܢ ܡܛܪܐ ܘܦܘܚܐ ܚܝܠܢܐ ܘܒܪܩܐ ܘܓܪܓܘܡܐ. ܐܝܡܢ ܕܡܛܝܐ ܕܪܓܐ ܕܚܡܝܡܘܬܐ ܕܗܘܐ ܫܚܝܢܬܐ ܪܡܢܬܐ، ܝܥܢܝ ܐܢܝ ܡܬܪܨ ܠܗ ܥܝܒ̈ܐ ܟܘܒܫܝ̈ܐ، ܒܬ ܗܘܝ ܒܘܬ ܓܪܓܘܡܐ، ܛܥܢܝ ܥܡ ܓܪܓܘܡܐ ܘܒܪܩܐ. ܐܬܚ ܐܝܬܠܢ ܒܪܩܐ ܘܓܪܓܘܡܐ. ܒܪܩܐ ܡܐ ܝܠܗ ܒܪܩܐ؟ ܒܪܩܐ ܝܠܗ ܐܬܝܐ ܡܐܟ ܕܐܡܪܢ ܥܠܥܠܐ ܓܪܓܘܡܝܐ. ܒܪܩܐ ܝܠܗ، ܐܝܟ ܚܙܝܬܘܢ، ܐܝܟ ܕܐܟܝ ܝܠܗ ܒܪܝܐ ܒܪܩܐ، ܝܠܗ ܡܣܦܩܐ ܟܗܪܒܝܐ ܓܕܫ ܒܝܢ ܬܪܝܢ ܫܛܚ̈ܐ ܫܚܝܢ̈ܐ ܒܫܚܘܢܝܬܐ ܡܫܚܠܦܐ ܝܗܘܐ، ܗܘ ܕܝܗܘܐ ܒܪܝܐ ܩܛܘܣܐ، ܒܝܢ ܥܝܒܐ ܘܐܪܥܐ، ܐܘ ܒܝܢ ܬܪܝܢ ܥܝܒ̈ܐ، ܐܘ ܒܝܢ ܬܪܝܢ ܡܢܘ̈ܬܐ ܡܢ ܥܝܒ̈ܐ ܝܬܝ. ܚܙܝܬܘܢ ܠܐܟܐ ܝܠܗ ܫܚܘܢܝܐ ܟܗܪܒܝܐ، ܝܥܢܝ ܒܪܝܐ ܠܢ ܬܦܬܐ ܐܝܡܢ ܕܗܘܝ ܡܫܚܠܦܐ ܒܝܢ ܥܝܒ̈ܐ ܠܥܝܒ̈ܐ، ܠܬܚܬ ܥܝܒܐ ܝܠܗ ܓܠܘܣܬܐ ܘܡܢ ܐܪܥܐ ܣܝܘܡܬܐ، ܒܝܢ ܥܝܒܐ ܘܥܝܒܐ ܒܪܝܐ ܝܠܗ ܡܘܕܝ؟ ܝܠܗ ܓܕܫܬܐ. ܒܪܝ ܓܪܓܘܡܐ. ܡܐ ܝܠܗ ܥܠܥܠܐ ܓܪܓܘܡܝܐ ܩܫܝܐ؟ ܐܬܚ ܐܝܬܠܢ ܒܓܪܓܘܡܐ ܡܘ ܝܠܗ؟ ܝܠܗ ܩܠܐ ܦܠܝܛܐ ܡܢ ܡܬܚܬܐ ܡܣܘܪܗܒܬܐ ܠܗܘܐ ܥܠ ܡܬܚܬܐ ܒܪܝܬܐ ܕܒܪܩܐ. ܝܢ ܒܪܝܬܐ ܕܒܪܩܐ. ܡܐ ܝܠܗ ܥܠܥܠܐ ܓܪܓܘܡܝܐ؟ ܥܠܥܠܐ ܓܪܓܘܡܝܐ، ممكن ܥܠܥܠܐ ܓܪܓܘܡܝܐ ܦܘܢܝܐ ܕܝܠܗ ܐܟܐ ܥܫܝܢܐ ܕܡܦܪܝ ܐܝܟܢܝܘܬܐ ܐܘ ܝܬܝܪ ܡܢ ܐܝܟܢܝܘܬܐ ܐܪܥܝܐ ܐܬܝܐ ܡܢ ܦܘܚܐ ܥܫܝܢܐ ܘܥܠܥܠܢܐ ܕܒܪܕܐ ܛܘܦܢܐ ܡܢܫܠܝܐ، ܝܥܢܝ مفاجئ، فجأة، ܘܥܕܢܝܐ ܘܥܠܥܠܐ ܚܠܙܘܢܝܐ. ܐܝܬܠܢ ܐܟܐ دائما ܒܪܩܐ ܣܘܓܐܝܬ ܝܠܗ ܓܘܫܡܐ ܥܠܝܐ، ܝܥܢܝ ܡܚܐ ܠܓܘܫܡܐ ܥܠܝܐ ܓܘ ܚܕ ܦܢܝܬܐ، ܐܝܟ ܒܘܪܓܐ ܕܐܝܦܠ ܓܘ ܦܪܝܣ. ܝܥܢܝ ܠܐܟܐ ܐܝܬܠܢ، ܝܗܒܢ ܠܘܟܘܢ ܚܕ ܡܥܪܢܘܬܐ، ܐܝܬܠܢ ܒܪܩܐ ܝܗܒܝܢ ܪܒܐ ܓܗ̈ܐ ܐܝܡܢ ܕܗܘܝ ܒܓܘܢܐ ܙܪܩܐ، ܐܝܡܢ ܕܗܘܝ ܓܘܢܐ ܣܡܘܩܐ، ܐܝܡܢ ܕܗܘܝ ܓܘܢܐ ܫܥܘܬܐ ܝܢ ܦܪܬܩܠܝܐ، ܐܝܟ ܡܥܪܢܘܬܐ ܝܠܗ ܡܘܕܝ ܝܠܗ ܡܥܢܝܐ ܕܝܗ، ܝܥܢܝ ܕܐܟܝ ܐܪ ܕܐܟܝ ܗܘܐ. ܐܝܡܢ ܕܗܘܝ ܙܪܩܐ ܝܥܢܝ ܝܠܗ ܩܪܝܪܘܬܐ. ܙܪܩܐ ܝܥܢܝ ܡܥܢܝܐ ܕܝܗ ܡܘܙܓܐ ܝܠܗ ܩܪܝܪܐ. ܘܐܝܡܢ ܕܗܘܐ ܣܡܘܩܐ ܝܠܗ ܡܛܪܐ. ܒܪܩܐ ܐܝܡܢ ܕܗܘܐ ܚܙܝܬܘܢ ܠܗ ܒܪܩܐ ܝܢ ܐܪ ܦܝܫܠܗ ܣܡܘܩܐ ܒܬ ܢܚܬܐ ܡܛܪܐ. ܐܝܡܢ ܒܪܩܐ ܗܘܐ ܫܥܘܬܐ ܝܢ ܦܪܬܩܠܝܐ ܝܠܗ ܐܘܩܐ ܝܢ غبار ܐܡܪܚ ܠܗ. ܘܐܝܡܢ ܕܗܘܐ ܚܘܪܐ ܝܥܢܝ ܡܥܢܝܐ ܕܝܗ ܝܠܗ ܪܛܝܒܘܬܐ ܗܘܝܐ ܟܘܦܬܐ. ܐܝ ܐܝܟ ܡܥܪܢܘܬܐ ܝܠܗ ܠܒܪܩܐ. ܕܗܝ ܕܪܚ ܬܪܝ ܐܕܫ̈ܐ ܕܓܠܥܠܐ ܐܝܬܠܢ ܦܪܬܘܠܝܐ، ܝܢ ܐܡܪܚ ܡܚܪܘܢܐ ܘܟܪܘܟܝܝܐ. ܦܪܬܘܠܝܐ ܥܝܕܐܝܬ ܒܪܝ ܥܠ ܝܒܫܐ. ܚܙܝܬܘܢ ܠܗ ܐܢܐ ܦܨܠܐ ܐܢܐ ܕܐܕܫ̈ܐ ܕܐܟܝ ܬܪܨ ܓܠܥܠܐ ܦܪܬܘܠܝܐ ܝܢ ܠܐܟܐ ܐܝܬܠܢ ܡܚܪܘܢܐ. ܝܠܗ ܥܡܘܕܐ ܗܘܝܐ. ܝܠܗ ܥܡܘܕܐ ܗܘܝܐ. ܥܡܘܕܐ ܗܘܝܐ ܡܚܪܘܢܐ ܬܩܝܦܐ. ܚܙܝܬܘܢ ܠܗ ܕܐܟܝ ܗܘܝ، ܕܐܟܝ ܝܠܗ ܐܣܟܝܡܐ ܕܝܗ. ܬܩܝܦܐ ܗܘܐ ܓܘܗ ܣܘܪܗܒܐ ܕܦܘܚܐ ܥܠܝܐ ܪܒܐ. ܘܡܒܝܢ ܠܚܙܝܢܐ ܥܠܗ ܥܝܒܐ ܒܐܣܟܡܐ ܬܩܝܦܐ ܡܓܫ ܠܐܪܥܐ. ܚܙܝܬܘܢ ܠܗ ܕܐܟܝ ܝܠܗ ܗܘܝ ܬܩܝܦܐ، ܗܘܝ ܡܘܓܫܐ ܠܐܪܥܐ. ܐܝܬܠܢ ܐܢܐ ܠܦܘܬ ܦܪܬܘܠܝܐ. ܐܝܬܠܢ ܦܪܬܘܠܝܐ ܐܡܝܪܢ ܐܝܟ ܕܗܘܝ، ܕܐܟܝ ܗܘܝ، ܒܪܝ ܥܠ، ܐܝܬܠܢ ܝܒܫܐ، ܒܪܝ ܓܘ ܦܪܬܘܠܝܐ ܓܘ ܚܕ ܓܘ 100 ܒܠܚܘܬ ܡܢ ܟܠܝܗܝ ܥܠܥܠܐ ܓܪ̈ܓܘܡܝܐ. ܐܝܟ ܕܐܡܝܪܢ ܡܘܢܗܪܢ ܠܐܟܐ، ܐܝܟ ܕܥܝܒܐ ܒܐܣܟܡܐ ܬܩܝܦܐ ܗܘܐ، ܦܐܝܬ ܟܢܐ، ܘܐܝܬܠܢ ܥܝܒ̈ܐ ܟܘܒܫܝ̈ܐ ܡܛܪ̈ܝܐ ܘܦܪܦܣܝ ܓܘ ܗܘܐ، ܘܦܝܫܝ ܗܕܐ ܥܝܒ̈ܐ ܓܠܥܠܐ ܦܪܬܘܠܝܐ ܐܝܟ ܡܛܪ̈ܝܐ ܕܝܠܗ ܡܘܒܝܢܐ ܓܘ ܕܐܘܐ ܐܣܟܡܐ، ܡܛܝܐ ܒܫܛܚܐ ܕܐܪܥܐ ܕܐܟܝ ܛܪܣ ܓܠܥܠܐ ܦܪܬܘܠܝܐ. ܕܐܬܚ ܐܣܟܡܐ ܬܪܝܢܐ، ܓܠܥܠܐ ܟܪܘܟܝܝܐ، ܐܢܝ ܕܒܪܝ ܥܠ ܝܡܬ̈ܐ. ܐܝܬܠܢ ܟܪܘܟܝܝܐ ܐܝܟ ܕܝܠܗ ܡܒܝܘܢܐ ܠܐܟܐ ܡܢ ܡܘܕܝ ܝܠܗ، ܝܠܗ ܓܠܥܠܐ ܩܫܝܐ ܛܪܣܐ ܥܠ ܐܘܩܝܢܘܣܐ، ܟܪܘܟܝܢܝ ܥܠ ܝܒܫܐ، ܥܠ ܦܚܠܬܐ ܥܠ ܝܡܬ̈ܐ، ܥܠ ܐܘܩܝܢܘܣܐ، ܘܫܩܠܝ ܦܘܚܐ ܚܝܠܢܐ ܘܙܝܕܝ ܣܘܪܗܒܐ 120 ܟܝܠܘܡܬܪ ܟܠ ܫܥܬܐ. ܐܝܬܠܢ ܡܐܙܠܐ ܚܘܕܪܢܝܐ ܒܨܘܒܐ ܕܩܢܛܪܘܢ ܘܓܠܥܠܐ ܘܡܪܐ ܚܠܘܨܝܐ ܟܘܦܐ ܪܒܐ. ܚܙܝܬܘܢ ܠܗ ܐܝܐ ܨܘܪܬܐ، ܨܘܪܬܐ ܝܠܗ ܦܝܫܬܐ ܓܪܝܫܬܐ ܡܢ ܐܬܝܪܐ، ܝܥܢܝ ܐܡܪܚ ܡܢ فضاء. ܠܐܟܐ ܐܝܬܠܢ ܕܐܟܝ ܛܪܣ ܓܠܥܠܐ ܐܝܬܠܢ ܟܪܘܟܝܝܐ، ܝܥܢܝ ܐܡܪܚ ܡܢ ܕܐܝܟܐ ܝܠܗ ܐܬܝܬܐ ܬܘܩܦܐ ܕܓܠܥܠܐ ܟܪܘܟܝܝܐ ܝܠܗ ܐܬܝܐ ܡܢ، ܐܝܬܠܢ ܠܘܬܐ ܕܗܘܓܐ ܕܡܝܐ. ܗܠܒܬ ܝܠܗ ܐܬܝܬܐ ܡܢ ܠܘܬܐ ܕܗܘܓܐ ܕܡܝܐ، ܝܠܗ ܐܬܝܬܐ ܘܚܙܝܬܘܢ ܠܗ ܘܐܢܝ ܕܦܪܬܠܝ ܐܝܬܠܢ ܟܪܘܟܝܝܐ. ܕܐܟܝ ܗܘܝ ܛܪܣ ܥܕܢܐ ܕܪܝܡܬܐ ܕܗܘܐ ܫܚܝܢܐ ܘܗܘܓܐ ܕܡܝܐ ܘܡܒܪܐ، ܐܝܬܠܢ ܡܒܪܝ ܥܝܒ̈ܐ ܙܥܘܪ̈ܐ ܘܒܬܪ ܗܕܟ ܘܢܚܬܬܐ ܕܡܛܪܐ ܘܦܠܛ ܡܢܝܗܝ ܚܡܝܡܘܬܐ، ܘܗܕܝ ܚܡܝܡܘܬܐ ܡܒܪܐ ܚܡܝܡܘܬܐ ܒܘܫ ܪܒܬܐ، ܘܐܝܡܢ ܕܪܝܡܐ ܘܡܒܪܐ ܥܝܒ̈ܐ ܓܪ̈ܓܘܡܝܐ. ܟܐܢ ܦܘܚܐ ܚܝܠܢܐ ܘܚܠܘܨܝܐ ܩܘܪܒܐ ܕܚܛܐ، ܐܝܬܠܢ ܡܫܛܚܐ ܕܡܝܐ، ܒܪܝܐ ܪܛܝܒܘܬܐ ܘܥܝܒ̈ܐ ܚܝܠܢܐ ܘܫܪܝ ܦܪܬܠܬܐ ܒܗܦܟܐ ܕܥܩܪܒܐ ܕܫܥܬܐ. ܚܙܝܬܘܢ ܠܗ ܐܢܐ ܒܗܦܟܐ ܕܥܩܪܒܐ ܕܫܥܬܐ ܗܘܝ. ܐܢܐ ܝܠܗ ܟܪܘܟܝܝܐ، ܐܝܟ ܕܝܠܗ ܡܘܒܝܢܐ ܠܐܟܐ. ܒܬܪ ܗܕܟ ܐܝܬܠܢ ܢܚܝܢ̈ܐ، ܕܐܟܝ ܝܥܢܝ ܐܝܬܠܢ ܫܝܢܘܬܐ. ܐܝܬܠܢ ܠܐܟܐ ܐܝܬܠܢ ܢܚܝܢ̈ܐ ܝܠܘܦ̈ܐ، ܢܚܝܢ̈ܐ ܦܠܝܛܐ ܡܢ ܥܠܥܠܐ ܟܪܘܟܝܝܐ، ܗܠܒܬ ܐܢ ܕܝܠܗ ܩܘܪܒܐ ܕܝܡܬܐ. ܐܝܬܠܢ ممكن ܓܠܥܠܐ، ܐܝܬܠܢ ܝܢ ܥܠܥܠܐ، ܠܓܠܥܠܐ ܟܪܘܟܝܝܐ، ܬܩܝܦܐ ܡܥܒܕܝ ܢܚܝܢ̈ܐ، ܐܝܡܢ ܕܗܘܝ ܠܦܘܬ ܩܘܪܒܐ ܕܝܡܬܐ، ܠܒܝܬܘܝܬܐ ܦܪܝܣܐ ܩܘܪܒܐ ܕܚܛܐ ܕܡܪܙܐ، ܘܡܛܝܐ ܣܘܪܗܒܐ ܕܝܗ، ܣܘܪܗܒܐ ܕܦܘܚܐ ܕܥܠܥܠܐ، ܓܠܥܠܐ ܝܢ ܥܠܥܠܐ ܟܪܘܟܝܝܐ، 120 ܟܝܠܘܡܬܪ ܠ50 ܐܠܐ ܚܕܟܡܐ ܟܝܠܘܡܬܪ ܠܟܠ ܫܥܬܐ، ܐܠܐ ܚܕܟܡܐ ܡܢܝܗܝ ܡܛܝ 300 ܟܝܠܘܡܬܪ ܠܟܠ ܫܥܬܐ. ܫܝܢܘܬܐ ܡܢ ܕܐܗܐ ܝܢ ܣܠܡܐ ܕܝܢ ܬܠܬ ܠܐ، ܒܘܬ ܡܚܝ ܩܢܛܐ، ܫܝܢܘܬܐ ܒܡܬܚܐ ܕܓܠܥܠܐ ܓܪ̈ܓܘܡܝܐ، ܐܡܝܪܢ ܐܚܢܝ ܝܠܗ ܐܢܝ ܐܬܝܐ ܡܢ ܒܪܩܐ ܘܓܪ̈ܓܘܡܐ. ܝܠܘܦ̈ܐ ܐܟܐ ܐܝܬܠܢ ܫܝܢܘܬܐ ܒܡܬܚܐ ܕܓܠܥܠܐ ܓܪ̈ܓܘܡܝܐ، ܐܝܬܠܢ ܒܪܩܐ ܚܕ ܝܬܪ، ܝܠܗ ܚܕ ܡܢ ܝܬܪ ܡܢܘ̈ܬܐ ܕܓܠܥܠܐ ܓܪ̈ܓܘܡܝܐ ܩܢܛܝܘܬܐ. ܘܒܪܩܐ ܐܡܝܪܢ ܐܝܟ ܒܪܩܐ ܘܓܪ̈ܓܘܡܐ، ܒܪܩܐ ܝܠܗ ܢܬܦ، ܦܐܝܬܢ ܢܬܦ ܓܘ ܓܘܫܡܐ ܪܡܢܐ، ܟܕ ܐܢ ܝܘܬ ܓܘ ܒܪܝܐ، ܐܢ ܝܘܬ ܐܢܬ ܓܘ ܒܪܝܐ ܦܘܫ ܪܚܩܐ ܡܢ ܐܝܠܢ̈ܐ، ܘܐܝܠܢ̈ܐ ܕܒܪܝܐ ܕܢܦܠܝ، ܐܢܝ ܕܢܦܠܝ، ܘܐܢ ܝܘܬ ܓܘ ܒܪܙܐ. ܕܡܘܟ ܥܠ ܐܪܥܐ، ܥܠ ܐܪܥܐ ܣܒܒ ܒܬ ܗܘܝ ܓܘܫܡܘܟ ܒܘܫ ܝܪܝܟܐ ܡܢ ܦܢܝܬܐ. ܐܚܢܝ ܐܡܝܪܢ ܒܪܩܐ ܓܘ ܦܢܝܬܐ ܪܡܢܐ، ܓܘܫܡܐ ܗܘܐ ܪܡܢܐ ܒܬ ܡܚܐ. ܣܗܘܪ، ܐܝܬܠܢ ܐܝܡܢ ܕܐܦ ܗܘܝܬ ܓܘ ܝܡܬܐ، ܓܘ ܝܡܐ ܝܢ ܓܘ ܡܝܐ، ܐܢ ܡܚܐ ܠܗ ܒܪܩܐ ܠܡܝܐ ܘܐܢܬ ܓܘܗ ܒܪܐ، ܒܬ ܡܛܝܬ ܢܚܝܢ̈ܐ ܗܠ ܡܘܬܐ. ܐܝܬܠܢ ܦܬܐ ܐܚܪܝܬܐ ܒܘܬ ܝܠܘܦ̈ܐ ܐܟܐ ܐܝܬܢ ܫܝܢܘܬܐ ܒܬ ܐܬܚ ܕܝܗ ܫܝܢܘܬܐ ܒܡܬܚܐ ܕܥܠܥܠܐ ܟܪܘܟܝܝܐ ܝܢ ܦܪܬܘܠܝܐ. ܝܠܗ ܬܓܠܝ ܚܫܒܢ̈ܐ ܕܐܝܟܢܝܘܬܐ ܕܡܘܙܓܐ ܒܬܪܝܢ ܐܘܪ̈ܚܬܐ ܩܕ ܝܕܥܝ ܐܝܡܢ، ܝܥܢܝ ܡܐܟ تنبيه ܝܠܗ، ܝܠܗ ܙܗܝܪܘܬܐ، ܙܗܝܪܘܬܐ ܢܦܩ ܡܢ ܚܘܕܪܐ ܕܕܝܩܘܬܐ ܕܐܪ ܒܢܝܫܐ ܕܡܛܪܬܐ. ܐܘܪܚܐ ܐܚܪܬܐ ܐܝܬܠܢ ܙܘܗܪܐ. ܙܘܗܪܐ ܝܥܢܝ إنذار، ܝܠܗ ܩܪܝܬܐ ܡܛܝܒܘܬܐ ܕܝܕܥܝ ܐܢܫ̈ܐ ܕܥܠ ܥܠܐ ܡܚܪܘܢܐ ܦܝܫܠܗ ܬܚܘܬ ܕܝܩܘܬܐ. ܒܘܬ ܗܕܟ مثلا ܐܝܬܢ ܪܒܐ ܐܘܪ̈ܚܬܐ ܙܘܗܪܐ ܕܡܛܝ ܗܘܐ ܒܪܢܫܐ، مثلا، ܡܣܪܗܒܝ ܠܡܫܟܚܝ، ܐܝܬܠܢ ܡܫܟܚܢ̈ܐ ܝܢ ܕܘܟܢ̈ܐ، ܫܘܦ̈ܐ ܒܘܫ ܛܒܐ ܠܚܡܝܬܐ ܝܠܗ طبقة ܬܚܬܝܐ، ܘܐܝܬܢ مثلا، ܩܐ ܛܘܦܣܐ ܗܘܝܬܘܢ ܓܘ ܩܘܒܐ ܕܠܐ ܟܘܐ، ܪܚܩܝܬܘܢ ܡܢ ܟܘܬܐ، ܝܠܗ ܐܘܪܚܐ ܒܘܫ ܛܒܐ، ܝܢ ܛܒܬܐ ܕܢܛܪܬ ܝܬܘܟ ܒܥܕܢܐ ܕܙܘܗܪܐ، ܒܥܠ ܥܠܐ ܡܚܪܘܢܐ ܝܢ ܦܪܬܘܠܝܐ ܝܠܗ ܕܝܬܒܬ ܓܘ ܓܘܕܐ ܕܩܘܒܐ، ܘܝܥܢܝ ܪܚܩܬܐ ܡܢ ܟܘܐ ܘܡܟܣܝܬ ܪܫܘܟ ܡܢ ܒܬܪ ܩܕܠܘܟ ܒܐܝܕܬܘܟ ܐܘ ܒܟܬܒܐ. ܐܝܬܠܢ ܫܝܢܘܬܐ ܒܡܬܚܐ ܕܥܠ ܥܠܐ ܟܪܘܟܝܝܐ. ܐܝܬܠܢ ܟܪܘܟܝܝܐ، ܐܝܬܠܢ ܪܒܐ ܡܢ ܡܪ̈ܘܬܐ ܕܐܣܪ̈ܐ ܡܟܣܝ ܠܗ ܟܘܬܝܗܝ ܒܠܘܚ̈ܐ ܕܩܝܣܝ̈ܐ ܠܢܛܪܬܝܗܝ ܡܢ ܦܘܚ̈ܐ ܚܝܠܢ̈ܐ ܒܥܕܢܐ ܕܥܠ ܥܠܐ ܟܪܘܟܝܝܐ. ܦܠܐܟܐ ܐܝܬܠܢ ܪܒܐ، ܐܢܝ ܥܠ ܥܠܐ ܠܐ ܗܘܝ ܓܘ ܡܕܝܢܬܐ ܕܝܢ، ܝܠܗ ܐܢܝ ܕܒܪܝ ܪܒܘܬܐ ܕܝܗ ܓܘ ܐܡܪܝܟܐ ܬܝܡܢܝܬܐ، ܓܪܒܝܬܐ، ܪܒܐ ܐܝܬܠܢ ܕܒܪܝ ܬܡܐ. ܐܝܬܠܢ ܠܐܟܐ ܬܢܝܬܐ ܕܣܗܡܐ، ܟܠ ܣܗܡܐ ܝܠܗ ܡܐܟ ܕܐܡܪܢ ܝܠܗ ܓܕܝܡܐ ܓܘ ܚܕܟܡܐ ܢܘܩܙ̈ܐ ܓܘ ܓܕܝܡܐ. ܠܐܟܐ ܦܐܫ ܬܢܝܐ ܬܢܝܬܐ ܐܝܬܠܢ ܬܡܡ ܟܠ ܦܬܓܡܐ ܡܢ ܦܬܓܡܐ ܕܐܬܝ ܓܘܒܝܐ. ܐܝܬܠܢ ܐܝܟ ܕܐܢܐ ܬܪܝ ܫܘܐܠ̈ܐ ܓܘܒܝܐ ܝܠܗ ܒܬ ܐܬܝ ܡܢ ܕܐܢܐ ܚܫܚܬܐ. ܐܝܬܠܢ ܓܠܥܠܐ ܓܪܓܘܡܝܐ. ܓܠܥܠܐ ܓܪܓܘܡܝܐ ܝܠܗ ܚܦܝܛܐ ܪܒܐ ܟܗܪܒܐܝܬ ܣܘܓܐܝܬ ܡܬ ܡܒܪܐ ܐܘ ܕܡܥܒܕ ܒܪܩܐ. ܬܪܨ، ܐܝܬܠܢ ܣܦܝܩܐ ܐܝܡܢ ܕܝܩܕܐ ܝܢ ܩܝܕܐ ܥܝܒܐ ܡܚܪܘܢܐ ܐܣܟܝܡܐ ܦܪܬܘܠܝܐ ܟܢܐ ܕܥܝܒܐ ܟܘܦܫܝܐ ܡܛܪܝܬܐ ܘܡܓܝܫܐ ܐܪܥܐ ܝܠܗ ܥܠ ܥܠܐ ܦܪܬܘܠܝܐ. ܐܝܬܠܢ ܫܘܐܠܐ ܕܬܠܬܐ، ܝܠܗ ܦܣܘܥܝܬܐ ܒܘܫ ܚܫܝܘܬܐ ܝܢ ܚܫܝܚܬܐ ܩܐ ܢܛܪܬܐ ܐܢ ܩܝܡܚ ܒܝܠ، ܐܢ ܡܚܐ ܠܗ ܥܠ ܥܠܐ ܡܚܪܘܢܐ ܘܐܢܬ ܓܘ ܒܪܝܐ، ܡܘܕܝ ܝܠܗ ܘܠܝ ܐܠܘܟ ܥܒܕܬ؟ ܪܚܫܬܐ ܨܘܒܐ ܦܢܝܬܐ ܓܠܝܬܐ. ܐܚܢܝ ܐܡܪܢ ܠܐ ܗܘܚ ܩܘܪܒܐ ܕܕܘܟܢ̈ܐ ܩܕ ܠܐ ܡܬܥܒܕܝܬ ܒܐܗܐ ܓܠܥܠܐ. ܐܝܬܠܢ ܕܝ ܐܬܚ ܣܗܡܐ ܕܝܢ ܬܠܝܬܝܐ ܝܠܗ ܚܫܒܬܐ ܕܡܘܙܓܐ ܕܐܪ. ܐܚܢܝ ܚܫܒܝܬ ܒܘܬ ܡܘܙܓܐ ܕܐܪ ܝܠܗ مثلا ܓܘ ܛܒ̈ܐ، مثلا، ܛܒ̈ܐ ܟܕ ܫܡܥܝܬ ܒܘܬ ܡܛܪܐ ܓܘ ܥܕܢܐ ܩܘܪܒܐ، ܐܠܐ ܕܐܟܝ ܡܨܝ ܡܐܟ ܫܒܘܢ̈ܐ ܡܘܙܓܐ ܕܐܪ ܕܝܕܥܝ ܒܘܬ ܐܬܐ ܕܡܛܪܐ، ܝܥܢܝ ܐܬܝܢܬܐ ܕܡܛܪܐ. ܪܒܐ ܓܗ̈ܐ ܒܘܬ ܬܒܥܝ ܡܘܙܓܐ ܝܢ ܬܥܒܕܝ ܡܘܙܓܐ ܕܐܪ ܒܚܝܘܬܘܟ ܦܪܨܘܦܝܬܐ ܠܦܘܬ ܦܣܩܝܬ ܡܐ ܒܠܒܫܝܬ ܡܢ ܠܒܫ̈ܐ، ܝܢ ܐܗܐ ܒܘܬ ܝܠܗ، ܒܘܬ ܐܝܐ، ܒܘܬ ܡܘܙܓܐ ܕܐܪ، ܐܝܬܠܢ ܐܠܐ ܡܢ ܐܝܟܐ ܩܢܝ، ܐܝܬܠܢ ܒܘܬ ܕܝܩܘܬܐ، ܝܢ ܝܕܘܥܐ ܩܝܡܝ ܒܦܪܣܬܐ ܕܐܝܟܢܝܘܬܐ ܕܐܪ ܥܠ ܡܘܕܥܢܘܬܝܗܝ ܘܕܐܟܝ ܢܒܝ ܒܐܝܟܢܝܘܬܐ ܕܡܘܙܓܐ ܕܐܪ ܥܠ ܡܬܚܐ ܕ3 ܗܠ 5 ܝܘܡܢ̈ܐ. ܝܕܥܝ ܕܝܩܘܬܐ ܕܦܪܨܘܦܐ ܕܝܩ. ܐܝܬܠܢ ܘܡܟܦܫ ܒܘܝܢܐ ܥܠ ܐܝܟܢܝܘܬܐ ܕܐܪܝ ܕܚܒܫܝ ܥܠ ܡܘܙܓܐ ܕܐܪ ܓܘ ܐܗܐ ܣܗܡܐ ܒܘܬ ܝܠܦܚ ܕܐܟܝ ܡܟܦܫܝ ܒܘܝܢܝܐ. ܐܝܬܠܢ ܚܕܟܡܐ، ܐܝܬܠܢ ܬܩܢܘܬܐ ܕܚܫܒܢܬܐ ܕܡܘܙܓܐ ܕܐܪ. ܐܝܬܠܢ ܠܐܟܐ ܡܢܗܪ ܕܐܟܝ ܥܕܪܝ ܣܗܪܐ ܨܢܘܥܬܢܝܐ ܕܪܓܐ ܕܐܝܬܠܢ ܪܕܝܐ ܝܕܘܥܐ ܕܝܩܘܬܐ ܥܠ ܚܫܒܢܬܐ ܕܡܘܙܓܐ ܕܐܪ. ܐܝܬܠܢ ܪܒܐ ܬܘܩܢ̈ܐ ܦܝܫܝ ܡܘܦܠܚܐ ܠܬܚܫܒܢܬܐ ܝܢ ܚܫܒܢܬܐ ܕܡܘܙܓܐ ܕܐܪ. ܐܝܬܠܢ ܠܐܟܐ، ܐܝܬܠܢ ܕܐܟܝ ܡܢ ܬܘܩܢ̈ܐ ܦܝܫܝ ܡܘܦܠܚܐ، ܐܢܝ ܕܡܫܚܝ ܕܪܓܐ ܕܚܡܝܡܘܬܐ ܘܚܠܘܨܝܐ ܕܐܪ ܘܪܛܝܒܘܬܐ ܦܚܡܝܬܐ ܘܡܨܝ ܝܕܘܥܐ ܕܝܩܘܬܐ ܐܦ ܡܫܚܬܐ ܕܣܘܪܗܒܐ ܕܦܘܚܐ ܘܨܘܒܐ ܒܬܒܥܬܐ ܕܒܠܘܢ̈ܐ. ܐܘܪܚܐ ܩܕܡܝܬܐ ܡܢ ܚܫܒܢܬܐ ܕܡܘܙܓܐ ܕܥܩܪ ܝܠܗ ܒܠܘܢܐ. ܠܐܟܐ ܐܝܬܠܢ ܬܘܩܢ̈ܐ ܐܚܪ̈ܢܐ، ܡܢ ܬܘܩܢ̈ܐ ܐܚܪ̈ܢܐ ܦܝܫܝ ܡܘܦܠܚܐ ܝܠܗ thermometer. Thermometer ܦܐܫ ܡܘܦܠܚܐ ܣܒܒ ܐܝ thermometer ܝܠܗ ܫܟܠܝܐ، ܓܘ ܐܒܘܒܐ ܙܓܘܪܝܬܢܝܐ ܠܕܪܓܐ ܕܚܡܝܡܘܬܐ. ܦܐܫ ܡܫܝܚܐ ܒܐܗܐ thermometer، ܦܐܫ ܡܘܫܚܐ ܒܝܗ thermometer. ܐܝܬܠܢ barometer ܕܐܟܝ ܗܘܐ؟ ܝܠܗ ܬܘܩܢܐ ܕܬܠܬܐ، ܝܠܗ ܬܘܩܢܐ ܡܦܠܚ ܡܫܚܬܐ ܕܚܠܘܨܝܐ ܕܥܩܪ. ܬܪܨ barometer ܙܝܒܩ، ܙܝܒܩܝܐ ܡܢ ܐܒܘܒܐ ܙܓܘܪܝܬܢܝܐ ܐܘ ܐܣܟܝܡܐ ܕܝܗ ܕܐܟܝ ܗܘܐ؟ ܕܒܝܪܐ ܡܢ ܚܕ ܓܒܐ ܘܡܘܬܒܐ ܓܘ ܡܐܢܐ ܡܠܝܐ ܒܙܝܒܩ. ܐܝܡܢ ܕܦܐܫ ܟܒܝܫܐ ܚܠܘܨܝܐ ܥܩܪܝܐ ܥܠ ܙܝܒܩ ܓܘ ܕܡܐܢܐ. ܐܝܬܠܢ ܐܟܐ ܛܥܢ ܒܠܘܢܐ ܕܕܝܩܘܬܐ ܥܩܪܝܐ ܬܘܩܢܐ، ܗܘ ܕܡܫܕܪܬܐ ܕܪܕܝܬܐ ܕܡܫܪܐ، ܡܫܚܝܬܐ ܠܡܫܪܝܬܐ ܐܪܥܝܬܐ. ܐܝܬܠܢ ܠܐܟܐ ܐܝܟ ܕܝܠܗ ܡܒܝܘܢܐ، thermometer ܐܡܝܪܢ ܝܠܗ ܬܘܩܢܐ ܕܡܫܚ ܕܪܓܐ ܕܚܡܝܡܘܬܐ، ܘbarometer ܝܠܗ ܬܘܩܢܐ ܕܡܫܚ ܚܠܘܨܝܐ ܕܥܩܪ، ܘܐܝܬܠܢ ܪܒܐ ܬܘܩܢ̈ܐ، ܗܘܠ ܐܘܠ thermometer، ܘܐܝܬܠܢ ܚܪܝܛܐ ܦܐܫ ܡܘܦܠܚܐ ܝܕܘܥܐ ܕܝܩܘܬܐ ܗܠ ܬܘܩܢܐ ܟܦܫܬܐ ܕܒܘܝܢܝܐ ܕܒܘܬ ܣܘܪܗܒܐ ܕܦܘܚ̈ܐ. ܘܐܝܬܠܢ anemometer، anemometer ܝܠܗ ܬܘܩܢܐ ܡܫܚܬܐ ܕܣܘܪܗܒܐ، ܐܗܐ ܝܠܗ ܬܘܩܢܐ ܕܚܡܫܐ. ܩܕܡܝܐ ܐܡܝܪܢ ܝܠܗ ܒܠܘܢܐ، ܦܐܫ ܡܘܦܠܚܐ، بعدين thermometer ܐܝܬܠܢ، ܒܬܪ ܗܕܟ barometer ܘanemometer، ܘܐܝܬܠܢ ܠܐܟܐ رادار ܘܣܗܪܐ ܨܢܘܥܬܢܝܐ. رادار ܕܐܫܬܐ ܘܐܝܬܠܢ ܣܗܪܐ ܨܢܘܥܬܢܝܐ. ܦܐܫ ܡܘܦܠܚܐ رادار ܡܫܟܚܬܐ ܕܬܠܬܐ ܐܝܬܠܢ، ܝܠܗ ܐܝܟ ܡܘܕܝ؟ ܫܘܦܐ ܡܚܕܬܐ ܘܙܘܥܐ ܘܟܡܝܘܬܐ. ܡܨܐ رادار ܐܦ ܕܓܠܐ ܐܝܡܐ ܐܣܟܝܡܐ ܡܢ ܚܕܬܐ ܛܥܢ ܠܗ ܛܟܣܐ ܡܘܙܓܐ ܕܥܩܪ. ܒܠܟܐ ܕܚܙܐ ܠܘܟ رادار ܗܘ ܐܝܬܠܢ ܫܡܐ ܕܝܗ ܐܝܟ رادار ܕDoppler، ܘܐܝܬܠܢ ܣܗܪܐ ܨܢܘܥܬܢܝܐ ܡܨܝ ܝܕܘܥܐ ܕܝܩܘܬܐ ܡܦܠܚܝ رادار Doppler ܚܫܒܢܬܐ ܕܓܠܥܠ̈ܐ ܡܚܪܘܢ̈ܐ ܗܠ 20 دقيقة ܩܕܡ ܡܓܝܫ ܐܪܥܐ. ܦܠܐܟܐ ܐܝܬܠܢ ܐܦ ܡܨܐ ܣܗܪܐ ܨܢܘܥܬܢܝܐ، ܕܝ ܐܘܐ ܒܘܬ رادار، ܕܝ ܐܟ ܣܗܪܐ ܨܢܘܥܬܢܝܐ، ܕܝܩܘܬܐ ܓܠܥܠ̈ܐ ܡܫܟܚܝ ܐܘ ܡܫܚܬܐ ܕܣܗܪܐ ܕܦܘܚ̈ܐ ܘܪܛܝܒܘܬܐ ܘܕܪܓܐ ܕܚܡܝܡܘܬܐ ܥܠ ܪܡܘܝܬ̈ܐ ܚܠܝܦ̈ܐ. ܦܠܐܟܐ ܐܝܬܠܢ ܡܘܕܝ ܬܘܩܢ̈ܐ ܕܝܢ؟ ܐܝܬܠܢ ܐܡܝܪܢ ܚܕ ܝܠܗ ܒܠܘܢܐ، ܕܬܪܝ thermometer ܘbarometer، ܬܠܬܐ، ܐܪܒܥܐ anemometer، ܘܐܝܬܠܢ رادار ܘܣܗܪܐ ܨܢܘܥܬܢܝܐ ܠܡܘܕܝ ܦܝܫܝ ܡܘܦܠܚܐ. ܐܗܐ ܬܘܩܢܐ ܝܠܗ ܚܫܒܢܝܬܐ ܕܡܘܙܓܐ ܕܥܩܪ. ܐܬܚ ܦܐܬܐ ܐܚܪܬܐ ܐܝܬܠܢ ܠܐܟܐ، ܐܢܐ ܡܐܟ ܩܕܡܬܐ ܝܠܗ ܡܦܠܚܝ ܝܕܘܥܐ ܪܒܐ ܡܢ ܬܘܩܢ̈ܐ، ܪܒܐ ܡܢ ܬܘܩܢ̈ܐ ܠܚܫܒܢܬܐ ܕܡܘܙܓܐ ܕܥܩܪ. ܐܡܝܪܢ ܒܠܘܢܐ، thermometer، barometer، anemometer، ܐܝܬܠܢ ܚܪܝܛܐ ܕܦܘܚ̈ܐ، ܐܝܟ ܕܝܠܗ ܡܘܒܝܢܐ ܚܕ ܦܐܬܐ ܕܝܗ، ܚܕ ܓܒܐ ܗܘܐ ܦܬܝܚܐ ܩܕ ܝܕܥܝ ܣܘܪܗܒܐ ܕܦܘܚ̈ܐ ܕܐܟܝ ܝܠܗ ܒܐܘܪܚܐ ܕܐܗܐ ܚܪܝܛܐ. ܘܐܝܬܠܢ رادار، رادار ܦܐܫ ܡܘܦܠܚܐ ܠܡܫܚܬܐ ܕܫܘܦܐ ܕܢܚܬܬܐ ܘܙܘܥܐ، ܝܢ حركة ܕܝܗ ܘܟܡܝܘܬܐ، ܘܐܝܬܠܢ ܣܗܪܐ ܨܢܘܥܬܢܝܐ. ܐܝܬܠܢ ܐܬܚ ܦܐܬܐ ܐܚܪܬܐ ܒܘܬ، ܐܝܬܠܢ ܡܦܐ، ܡܦܐ ܕܡܘܙܓܐ ܕܥܩܪ. ܡܦܐ ܕܡܘܙܓܐ ܕܥܩܪ ܐܗܐ ܦܐܫ ܡܘܦܠܚܐ ܠܡܝܕܥܬܐ ܝܢ ܚܫܒܢܬܐ ܠܡܘܫܚܬܐ ܕܚܠܘܨܝܐ ܕܥܩܪ، ܟܘܦܐ ܘܪܡܢܐ. ܒܬ ܡܦܠܚܝ ܠܗ ܦܐܫ ܩܪܝܐ ܐܗܐ ܡܦܐ، ܩܪܝܬܐ ܕܡܦܐ ܕܡܘܙܓܐ ܕܥܩܪ ܦܐܫ ܩܪܝܐ ܕܐܝܙܘܒܪܬ. ܐܝܙܘܒܪܬ ܝܠܗ ܚܛܐ ܕܡܡܛܐ ܒܝܢ ܢܘܩܙܐ ܕܚܠܘܨܝܐ ܕܥܩܪ ܫܘܝܐ ܡܛܦܣܢܐ. ܐܝܙܘܒܪܬ ܗܘ ܚܘܕܪܐ ܕܒܝܪܐ ܕܦܢܝܬܐ ܡܢ ܚܠܘܨܝܐ ܥܩܪܝܐ ܥܠܝܐ ܐܘ ܟܘܦܐ. ܗܠ ܦܢܝܬܐ ܗܘ ܥܝܕܐܝܬ ܪܫܡܐ ܕܡܦܐ ܒܬܪܝܢ ܐܬܘܬ̈ܐ، high ܐܘ low، ܝܢ ܐܡܪܚ H ܐܘ L ܒܐܬܘܬ̈ܐ ܓܘܪ̈ܐ. ܐܬܘܬܐ ܓܘܪܬܐ. ܬܚܒ ܐܘܪܚܐ ܕܐܣܟܝܡܐ ܦܢܝܬܐ، ܚܙܝܬܘܢ ܠܗ ܐܢܐ ܝܠܗ ܡܚܒܪ ܚܘܕܪ̈ܬܐ ܕܒܝܪ̈ܐ، ܝܠܗ ܚܠܘܨܝܐ ܥܩܪܝܐ، H ܘܐܝܬܠܢ L. ܦܐܢܐ ܦܢܝܬܐ ܝܢ ܐܝܐ ܚܛܐ ܦܐܫ ܩܪܝܐ ܒܐܝܙܘܒܪܬ. ܐܝܬܠܢ ܓܕܝܡܐ ܕܟܠ ܚܕ ܣܗܡܐ. ܐܟܐ ܐܡܝܪܢ ܬܠܬܐ، ܠܐܟܐ ܡܒܝܘܢܐ ܝܠܗ، ܡܒܝܘܢܐ ܕܡܝܐ ܡܫܪܝܬܐ ܕܐܝܟܢܝܘܬܐ ܕܡܘܙܓܐ ܓܘ ܢܘܩܙ̈ܐ ܪܒܐ ܡܢ ܐܘܪܚܐ، ܐܘܚܕܢ̈ܐ، ܡܒܝܢ̈ܐ ܡܦܐ ܕܡܘܙܓܐ، ܐܝܟ ܐܡܝܪܢ ܝܠܗ ܦܢܝܬܐ ܕܚܠܘܨܝܐ ܕܐܪ، ܥܠܝ̈ܐ ܘܟܘܦ̈ܐ، ܐܝܟ ܕܝܠܗ ܡܘܒܝܢܐ ܓܘ ܫܘܦܐ ܩܕܡܝܐ. ܐܝܬܠܢ ܠܐܟܐ ܡܢܗܪ ܢܝܫܐ ܕܟܠ ܡܢ ܡܣܬܟܠܢܘ̈ܬܐ ܕܐܬܝ، thermometer، ܐܝܬܠܢ barometer ܘanemometer. ܐܝܡܐ ܡܢ ܬܘܩܢܐ ܕܐܬܐ ܟܐܠ ܚܠܘܨܝܐ ܐܪܥܝܐ، ܐܢܝ ܡܢܗ ܝܠܗ ܒܝܬ، barometer. ܕܐܟܝ ܥܕܪܝ، ܝܢ ܥܕܪܢ، رادار ܝܕܘܥܐ ܕܐܝܩܘܬܐ ܥܠ ܢܘܒܝܐ ܕܡܘܙܓܐ ܕܐܪ. ܐܝܬܠܢ ܠܐܟܐ ܒܘܬ ܐܬܚ، ܐܝܬܠܘܟܘܢ ܐܟܐ ܫܘܐܠܐ ܕܝܢ ܕܐܟܝ ܥܕܪܢ، رادار ܝܕܘܥܐ ܕܐܝܩܘܬܐ ܥܠ ܢܘܒܝܬܐ، ܝܢ ܢܘܒܝܐ ܕܡܘܙܓܐ ܕܐܪ. ܐܚܢܝ ܐܡܝܪܢ، ܗܘ رادار، ܗܘ ܕܝܠܗ ܢܒܝܬܐ ܕܝܗ ܒܘܬ ܫܘܦܐ ܕܢܚܬܬܐ، ܫܘܦܢ̈ܐ ܕܢܚܬܬܐ، ܐܕܬܪܝ ܙܘܥ̈ܐ ܘܐܕܬܠܬܐ ܟܡܝܘܬܐ. ܐܗܐ ܝܠܗ ܦܘܢܝܐ ܫܘܐܠܐ ܕܬܠܬܐ. ܫܘܐܠܐ ܕܐܪܒܥܐ ܐܝܬܠܢ ܐܟܐ ܪܢܝܐ ܗܝܪܬܐ. ܐܝܐ ܝܠܗ ܕܐܟܝ ܪܢܝܐ ܗܝܪܬܐ، ܝܥܢܝ فكرة مساعدة ܐܝܬܠܢ، ܐܝܡܢ ܕܗܘܐ ܠܘܟ ܕܪܓܐ ܕܚܡܝܡܘܬܐ ܒFahrenheit. ܠܐܟܐ ܐܝܬܠܢ ܝܗܒܐ ܕܪܓܐ ܕܚܡܝܡܘܬܐ 75 ܕܪ̈ܓܐ ܦܪܢܗܝܬܝܐ ܒܪܝܐ. ܡܐ ܝܠܗ ܕܪܓܐ ܕܚܡܝܡܘܬܐ ܐܡܝܬܐ، ܪܢܝܐ ܐܡܝܬܐ؟ ܒܬ ܟܬܒܝܬܘܢ ܠܗ ܐܗܐ ܬܘܩܠܬܐ ܒܫܘܦܐ ܕFahrenheit. ܐܝܬܠܢ ܕܝܗ ܠܐܟܐ ܐܬܚ. ܝܠܘܦ̈ܐ، ܐܟܐ ܐܝܬܠܢ ܫܘܐܠܐ ܕܐܪܒܥܐ ܡܢ ܬܢܝܬܐ ܕܣܗܡܐ، ܦܬܐ 205. ܐܝܬܠܢ ܪܢܝܐ ܕܗܝܪܬܐ، ܟܬܒܝܬܘܢ ܠܗ ܠܚܒܪܐ، ܝܠܗ ܠܐܟܐ ܡܘܕܝ ܝܠܗ ܒܐܡܪܐ. ܠܐܟܐ ܐܝܬܠܢ Fahrenheit، ܟܬܒܝܬܘܢ ܠܗ ܐܗܐ ܬܘܩܠܬܐ. ܒܬܪ ܗܕܟ ܡܘܕܝ ܝܠܗ ܒܐܡܪܐ؟ ܐܝܬܠܢ ܠܐܟܐ ܟܬܒܝܬܘܢ ܠܗ، ܘܐܝܬܠܢ ܕܪܓܐ ܦܪܢܗܝܬܝܐ ܝܠܗ 75، ܘܠܗܝ ܗܘ ܒܥܝ ܡܘܕܝ؟ ܕܪܓܐ ܕܚܡܝܡܘܬܐ. ܕܪܓܐ ܕܚܡܝܡܘܬܐ ܦܚܡܝܬܐ ܕܐܟܝ ܗܘܝܐ؟ ܒܫܘܦܐ ܕܐܗܐ ܕܪܓܐ ܕܚܡܝܡܘܬܐ ܝܠܗ ܓܢܝܣܬܐ. Fahrenheit ܡܬܝܬܘܢ 75. ܠܐܟܐ ܡܬܝܬܘܢ 75. ܐܟܐ C ܝܠܗ، C ܕܪܓܐ ܣܝܠܝܙܝܐ، ܒܘܬ 9.5 ܝܬܪ 32. 75 ܦܝܫܐ ܠܗܘ ܒܪܐ، ܐܝܡܢ ܡܬܝܬܘܢ ܠܗ 32 ܦܝܫܐ ܣܝܘܡܐ، ܦܝܫܐ ܓܠܘܙܐ ܒܨܪ، ܘC ܕܪܓܐ ܕܚܡܝܡܘܬܐ، ܐܝܐ ܦܝܫܐ ܠܗܘ ܒܪܐ. ܒܬܪ ܗܕܟ ܒܬ ܓܕܡܝܬܘܢ ܐܟܐ ܦܘܢܝܐ ܕܒܘܨܪܐ ܕܐܗܐ ܬܪܝ ܡܢܝܢ̈ܐ ܦܠܛܐ 43 C. C ܡܬܝܬܘܢ ܠܗ ܠܒܪܐ ܕܥܒܕܝܬܘܢ ܡܘܕܝ؟ ܥܡܠܝܬܐ ܕܦܠܝܓܘܬܐ. ܦܠܛܐ ܠܢ ܕܪܓܐ ܕܚܡܝܡܘܬܐ 23.9 ܓܘ 100. ܝܠܗ ܡܘܕܝ؟ ܕܪܓܐ ܕܚܡܝܡܘܬܐ ܦܚܡܝܬܐ، ܝܥܢܝ ܨܘܪܬܐ ܐܡܝܬܐ. ܐܗܐ ܝܠܗ ܫܘܐܠܐ ܕܐܪܒܥܐ ܡܢ ܬܢܝܬܐ ܕܣܗܡܐ ܦܬܐ 205. ܝܠܘܦ̈ܐ، ܐܟܐ ܐܝܬܠܢ ܬܢܝܬܐ ܕܦܣܘܩܐ ܬܫܥܝܐ، ܦܚܡ ܒܝܢ ܟܠ ܙܘܓܐ، ܦܚܡܬܐ ܝܠܗ ܒܝܢܬܝܗܝ، ܪܛܝܒܘܬܐ ܦܚܡܝܬܐ ܘܢܘܩܙܬܐ ܪܡܙܐ، ܠܘܬܐ ܘܢܚܬܬܐ، ܐܝܬܠܢ ܒܪܩܐ ܘܓܪܓܘܡܐ، ܥܠܥܠܐ ܡܚܪܘܢܐ ܝܢ ܦܪܬܘܠܝܐ، ܥܠܥܠܐ ܟܪܘܟܝܝܐ، barometer ܘanemometer، ܦܘܪܫܢܐ ܒܝܢܬܝܗܝ، ܦܚܡܬܐ. ܡܐ ܝܠܗ ܥܡܠܝܬܐ ܕܫܚܠܦܝ ܡܝܐ ܒܝܗ ܡܢ ܫܟܠܐ ܠܗܘܦܐ؟ ܐܟܐ ܐܝܬܠܢ ܬܪܝ ܠܘܬܐ، ܚܕ ܡܢܗ ܕܓܡܠ ܝܠܗ ܗܘܓܢܬܐ، ܦܘܢܝܐ ܬܪܝܨܐ ܝܠܗ ܗܘܓܢܬܐ. ܡܐ ܝܠܗ ܪܛܝܒܘܬܐ ܕܗܘܐ ܦܚܡܐ ܓܒ ܢܘܩܙܬܐ ܕܪܡܙܐ؟ ܝܠܗ 100 ܓܘ 100، ܐܝܟ ܕܐܡܝܪܢ. ܠܐܟܐ ܐܝܬܠܢ ܫܘܐܠܐ ܐܚܪܢܐ، ܐܝܡܐ ܡܢ ܒܘܝܢ̈ܐ ܕܐܬܝ ܠܐ ܝܠܗ ܐܕܫܐ ܡܢ ܠܘܬܐ؟ ܐܝܟ ܕܐܡܝܪܢ ܐܕܫܐ ܕܠܘܬܐ ܝܠܗ ܥܪܦܠܐ، ܠܐ؟ ܘܥܝܒܐ ܘܪܡܣܐ، ܬܠܓܐ ܠܐ ܝܠܗ ܡܢ ܐܕܫܐ ܕܠܘܬܐ. ܦܐܫ ܩܪܝܐ ܥܝܒ̈ܐ ܪ̈ܡܢܐ ܬܪ̈ܝܨܐ ܡܢ ܒܠܘܪܝܬܐ، ܬܠܓܐ ܥܝܒܝܐ ܝܠܗ ܪܩܝܩܐ. ܐܝܬܠܢ ܫܘܐܠܐ ܕ10، ܦܐܫ ܩܪܝܐ ܟܘܦܫܝܐ ܓܪܓܘܡܝܐ ܓܘܪܐ ܕܦܠܛܝ ܢܚܬܬܐ ܥܝܒ̈ܐ ܝܠܗ ܟܘܦܫܝܐ ܡܛܪܝܐ. ܡܨܝܢܬܐ ܝܠܗ ܠܦ̈ܐ ܣܠܩܢ̈ܐ ܚܝܠܢ̈ܐ ܓܘܝܐ ܕܟܦܫܬܐ ܓܪܓܘܡܝܬܐ ܕܡܦܠܛܝ ܒܪܕܐ، ܓܪܓܘܡܝܐ ܐܝܬܠܢ ܐܡܝܪܢ ܒܪܕܐ. ܦܐܫ ܩܪܝܐ، ܝܢ ܦܝܫܐ ܩܪܝܬܐ ܥܠܥܠܐ ܥܫܝܢ̈ܐ ܬܪ̈ܝܨܐ ܐܝܟ ܥܝܒ̈ܐ ܚܪܝܛܝ̈ܐ، ܒܣܘܪܗܒܐ ܦܪܬܠܬܐ ܐܝܬܠܢ ܦܪܬܘܠܝܐ، ܐܢܝ ܕܗܘܝ ܩܘܪܒܐ ܡܢ ܫܛܚܐ ܕܐܪܥܐ. ܦܐܫ ܩܪܝܐ خطوط ܕܡܡܛܝ ܒܝܢ ܢܘܩܙܐ ܕܚܠܘܨܝܐ ܐܪܥܝܐ ܫܘܝܐ ܥܠ ܡܦܐ، ܝܠܗ ܦܐܫ ܩܪܝܐ ܐܡܝܪܢ ܐܗܐ خطوط ܒܡܘ ܫܡܐ ܕܡܘܙܓܐ ܕܐܪ؟ ܐܝܙܘܒܪ. ܒܪܬ. ܡܢܗܪ ܐܣܘܪ̈ܐ ܒܝܢ ܠܘܬܐ ܘܢܘܩܙܬܐ ܕܪܡܣܐ، ܐܝܟ ܕܝܘܚ ܡܘܢܗܪܐ ܠܗ، ܡܢܗܪ ܕܐܟܝ ܬܪܨ ܥܠܥܠܐ ܟܪܘܟܝܝܐ ܐܝܬ ܠܘܟܘܢ ܓܘ ܡܢܗܪܬܐ ܕܥܠܥܠܐ ܟܪܘܟܝܝܐ ܓܘ شرح ܕܝܗ ܫܡܗܕܘܪܬܐ ܕܡܝܐ. ܘܦܫܩ ܐܝܬܠܢ، ܦܫܩ ܕܐܟܝ ܬܥܒܕܝ ܓܘ ܡܘܙܓܐ ܕܐܐܪ. ܐܝܬܠܢ ܫܘܐܠܐ ܐܚܪܢܐ، ܫܘܐܠܐ ܕ17. ܐܢܐ ܟܠܗ ܗܠܒܬ ܝܕܘܥ، ܝܠܘܦܢ، ܡܦܚܠܬܐ ܝܠܘܦܐ، ܐܢܐ ܫܘܐܠܐ ܝܠܗ ܩܐܠܘܟܘܢ، ܝܥܢܝ ܐܚܢܝ ܐܝܡܢ ܕܝܘܚ ܫܪܚܐ ܐܢܐ ܓܪܓ ܗܘܝ ܘܠܝܬܐ ܐܠܘܟ ܒܚܝܠܐ ܕܡܪܝܐ ܐܝܡܢ ܕܡܕܘܡܚ ܒܬ ܦܝܫܝ ܚܙܝܐ. ܒܬ ܦܝܫܝ ܚܙܝܐ ܐܗܐ ܘܠܝܬܐ ܡܢ ܓܒ ܕܝܢ ܪܒܝܢ̈ܐ. ܐܝܬܠܢ ܫܘܐܠ 17: ܡܢܝ ܢܘܩܙܐ ܕܪܡܝܬܐ ܕܦܘܪܫܢܐ ܐܣܝܐ ܒܝܢ ܓܠܥܠܐ ܟܪܘܟܝܝܐ ܘܓܠܥܠܐ ܡܚܪܘܢܐ؟ ܫܪܝ ܬܪܘܝ، ܝܥܢܝ مثلا ܐܝܬܠܢ ܕܡܝܘܬܐ ܘܦܘܪܫܢܝ. ܬܪܘܝ ܐܢܝ ܫܪܝ ܐܝܟ ܦܘܠܛܐ ܕܥܠܥܠܐ ܓܪܓܘܡܝܐ. ܘܐܢܝ ܕܩܛܪܢܝ ܚܕ ܚܠܘܨܝܐ، ܚܠܘܨܝܐ، ܟܘܦܐ، ܘܒܪܝ ܥܠܥܠܐ ܟܪܘܟܝܝܐ ܥܠ ܡܝܐ، ܘܒܪܝ ܥܠܥܠܐ ܦܪܬܘܠܝܐ ܥܝܕܐܝܬ ܥܠ ܝܘܫܐ. ܐܝ ܟܝܠܗ ܐܝܟ ܢܘܩܙܬܐ ܦܘܪܫܢܝܬܐ ܒܝܢܬܝܗܝ. ܫܘܐܠܐ ܐܚܪܢܐ ܝܠܗ ܐܝܟ ܫܘܐܠܐ، ܡܢܗܪ ܕܐܟܝ ܬܪܨ ܓܠܥܠܐ ܦܪܬܘܠܝܐ ܫܡܗ ܦܘܠܥܠܐ ܒܝܢ ܡܘܙܓܐ ܕܐܐܪ ܛܟܣܐ ܚܕܝܪܐ. ܐܗܐ ܝܠܗ ܫܘܐܠܐ ܩܐܠܘܟܘܢ ܝܠܘܦ̈ܐ. ܐܗܐ ܕܝܐ ܦܪܩܢ ܡܢ ܦܣܘܩܐ ܕܫܝܥܝܐ، ܒܬ ܐܬܚ ܦܣܘܩܐ ܥܣܝܪܝܐ.